ହ୍ୟାଲୋ ସାଙ୍ଗମାନେ, ସମ୍ବଲପୁରୀ ସେବା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଜୟ କୋଶଲ, ଜୟ ମା ସମଲେଇ। ଆଜ୍ ଆମେ ଜାନମା ମୋବାଇଲରେ କେନ୍ତା କରି ଆମେ ଆଧାର କାର୍ଡ଼କେ ଡାଉନଲୋଡ଼୍ କରିପାରମା। ତ ଚାଲୁନ୍ ଭିଡ଼ିଓ ଦେଖମା। ଆମର୍ କ୍ରୋମ୍ ବ୍ରାଉଜର୍ ଓପନ୍ କର୍ମା। କ୍ରୋମ୍ ବ୍ରାଉଜର୍ ଓପନ୍ କଲା ପରେ ଇନୁ ଲେଖ୍ମା UIDAI, UIDAI। ଦେଖୁନ୍, ଇଟା ଆସିଗଲା, ଇନୁ ଟଚ୍ କର୍ମା। ଆମର୍ ଅଫିସିଆଲ୍ ଲିଙ୍କ୍ ଆସିଗଲା UIDAIର, ଇନୁ ଟଚ୍ କର୍ମା। ତାପରେ ଦେଖୁନ୍, ଡାଉନଲୋଡ଼୍ ଆଧାର ଅଛେ ଇଟା, ଡାଉନଲୋଡ଼୍ ଆଧାରଟା ନେ କ୍ଲିକ୍ କର୍ମା। ତାପରେ ଆମର୍ ଆଧାର ନମ୍ବର ଟାଇପ୍ କର୍ମା। ଆଧାର ନମ୍ବର ଦେଲା ପରେ ଦେଖୁନ୍, ଇଟା I want mask Aadhaar ଅଛେ ଆଉ ଟିକ୍ର ବକ୍ସଟେ ଅଛେ। ଇନୁ ଟିକ୍ ନି କରବେ, କାଁ କରି ବେଲେ ଆମର୍ XXX ହେଇକରି ଲାଷ୍ଟ ଖାଲି ଚାରଟା ଶୋ କରବା, ସେଥିର୍ଲାଗି ଇଟାକେ ବ୍ଲାଙ୍କ ଥୋଇଦେବେ। ତାପରେ ଆମର୍ କ୍ୟାପଚା ଭର୍ମା। ତାପରେ ସେଣ୍ଡ OTP ଠାନେ କ୍ଲିକ୍ କର୍ମା। ଟିକେ ଭୁଲ୍ ହେଇଗଲା। ସେଣ୍ଡ OTP କଲା ପରେ ନେଟ୍ ଟିକେ ସ୍ଲୋ ଅଛେ। ଦେଖୁନ୍, OTP ଆସିଗଲା। ୱେବସାଇଟ୍ ଟିକେ ସ୍ଲୋ ଅଛେ, ହେଥିର୍ଲାଗି ଲୋଡ଼୍ ହେଇ ନି ପାରବାର୍। ହଁ, ଇହାଦେ ଯେନ୍ ହେଇଗଲା। ଇନୁ ଆମେ ଯେନ୍ OTP ଆସିଛେ, ସେଟାକେ ଭରି ନେମା। ତାପରେ ଇଟା ଅଛେ ଦେଖୁନ୍, ପଚରେଇଛେ ଆମର୍, "Did you know that you can order reprint of Aadhaar letter from UIDAI website?" ଇଟା ୟେସ୍ ନାହେଲେ ନୋ, ଯେନ୍ଟା ହେଲେ ଗୁଟେ କରିନେବେ। ଆଉ ଇଟା ସିଲେକ୍ଟ କରିନେବେ, ମୋର୍ ଦେନ୍ 15 ଦିନ କି 6ରୁ 10 ଦିନ, ଆଉ ଭେରିଫାଏ ଆଣ୍ଡ ଡାଉନଲୋଡ଼୍ କରିନେବେ। ଭେରିଫାଏ ଆଣ୍ଡ ଡାଉନଲୋଡ଼୍ କଲା ପରେ ଆପଣଙ୍କର ଆଧାର କାର୍ଡ଼ଟା ଡାଉନଲୋଡ଼୍ ହେଇଯିବା। ଦେଖୁନ୍।